ເຊົ້ານີ້ ມາພ້ອມກັບສາຍຝົນທີ່ໂປຍປາຍມາຢ່າງຊຸ່ມຊ່ຳເມື່ອຄືນນີ້. ຫຼັງຄາຖ້ຳກໍຮົ່ວເດ້ຍາຍ ສ້ອມໄປຫຼາຍບາດແລ້ວ ກໍຍັງຮ້າງຢູ່ຄືເກົ່າ. ມັນເກົ່າ ມັນດົນ ໂຄງສ້າງມັນບໍ່ດີ ມັນຜຸມັນພັງ ເຮົາກໍສ້ອມໄປ ໃຊ້ໄປ ໄດ້ສ່ຳໃດກໍເອົາສ່ຳນັ້ນ. ຄືກັນກັບຮ່າງກາຍສັງຂານຂອງເຮົານີ້ລະ ແມ່ນຊິສ້ອມແຊມດີປານໃດ ສຸດທ້າຍແລ້ວກໍເອົາບໍ່ຢູ່. ເຖິງເວລາມັນກໍແຕກດັບໄປ. ແຕ່ວ່າໃນຂະນະທີ່ມັນຍັງໃຊ້ໄດ້ຢູ່ນີ້ ເຮົາກໍສະແຫວງຫາປະໂຫຍດກັບມັນໃຫ້ໄດ້ເຕັມທີ່ ໃຊ້ໄປຕາມເຫດຕາມປັດໄຈ. ກາຍສັງຂານລ່ວງໂລຍ ມັນເປັນເລື່ອງທຳມະດາ. ເມື່ອມັນເກີດຂຶ້ນມາແລ້ວ ກໍຍ່ອມມີຄວາມແກ່ ຄວາມເຈັບ ຄວາມຕາຍເປັນທີ່ສຸດ. ນັ້ນເປັນເລື່ອງທີ່ຫຼີກລ່ຽງບໍ່ໄດ້. ດັ່ງນັ້ນ ເລື່ອງຕາຍຈຶ່ງບໍ່ແມ່ນເລື່ອງສຳຄັນ, ເປັນເລື່ອງທີ່ເປັນປົກກະຕິ. ສິ່ງທີ່ເຮົາຄວນຊິໃຫ້ຄວາມສຳຄັນກໍຄືການມີຊີວິດຢູ່ໃນຂະນະປັດຈຸບັນ. ເຮົາສາມາດເອົາປະໂຫຍດຈາກການມີຊີວິດຢູ່ຂອງເຮົານີ້ໄດ້ຫຼາຍປານໃດ? ໃຊ້ຮ່າງກາຍ ໃຊ້ລົມຫາຍໃຈ ສ້າງຄຸນງາມຄວາມດີໃຫ້ເປັນທີ່ເພິ່ງພາໄດ້ຫຼາຍປານໃດ? ນັ້ນເປັນເລື່ອງທີ່ເຮົາຄວນຊິເວົ້າກັນ ເພາະວ່າເງິນທອງເຕັມທີ່ເລີຍກໍສົ່ງເຮົາໄປໄດ້ຮອດແຄ່ໂຮງພະຍາບານ ຫາໝົດຫາໝໍ. ເງິນທອງສົ່ງໄດ້ຮອດໂຮງພະຍາບານ, ລູກຫຼານກໍໄປສົ່ງເຮົາໄດ້ແຄ່ເຊີງຕະກອນ, ບໍ່ສາມາດຊິຕາມໄປຮັບໃຊ້ ໄປອຸປະຖຳອຸປະຖາກເຮົາໄດ້. ສົມບັດຂອງໂລກ ເຮົາກໍສົ່ງຄືນສູ່ເຂົາ, ເອົາຄືນໃຫ້ເຈົ້າຂອງເກົ່າເຂົາໄປ. ເຮົາຢືມເຂົາໃຊ້ຊົ່ວຄາວ. ເພາະສະນັ້ນໃຫ້ເຂົ້າໃຈຄວາມຈິງ ແລ້ວກໍມຸ່ງໝັ້ນສະແຫວງຫາຄຸນງາມຄວາມດີ ເປັນເຄື່ອງບຳລຸງຈິດບຳລຸງໃຈ. ບຸນກຸສົນຄຸນງາມຄວາມດີເຮັດແລ້ວມີຄວາມເບົາໃຈ, ມີຄວາມສະບາຍໃຈ, ມີຄວາມສຸກໃຈ, ຢູ່ຢ່າງເປັນສຸກ, ສຸກໃນຄຸນງາມຄວາມດີ, ສຸກໃນບຸນກຸສົນ, ກໍຕາຍຄືກັນນັ້ນລະ. ຢູ່ຢ່າງເປັນທຸກ ດີ້ນລົນ ເດືອດຮ້ອນເພາະບາບ ກໍຕາຍຄືກັນ, ແຕ່ວ່າທາງໄປມັນບໍ່ຄືກັນ. ເພາະວ່າເຫດທີ່ເຮົາສ້າງມັນຕ່າງກັນ, ຜົນທີ່ໄດ້ກໍເລີຍຕ່າງກັນ. ເມື່ອເຮົາໝັ່ນສ້າງທຳຄຸນງາມຄວາມດີຢ່າງນ້ອຍໆ ຫຼືເຮົາເຮັດຢູ່ເນືອງໆ, ເຮົາອາດຊິບໍ່ທັນຮູ້ວ່າໄດ້ຫຍັງ, ແຕ່ວ່າສັງເກດເບິ່ງດີໆ ເຮົາຊິໄດ້ຄວາມຄຸ້ນຊິນ, ຄວາມເປັນນິໄສ, ຝຶກໃຫ້ມັນເປັນນິໄສ. ເມື່ອມັນຝຶກຈົນເປັນນິໄສແລ້ວ, ໂຕນິໄສນີ້ ມັນເຮັດໃຫ້ເຮົາງ່າຍຕໍ່ການທຳຄຸນງາມຄວາມດີ, ມັນບໍ່ຍາກ. ຄຸ້ນຊິນຢູ່ກັບຄຸນງາມຄວາມດີ ກໍຕາຍກັບຄຸນງາມຄວາມດີ, ຕາຍກັບຄຸນງາມຄວາມດີ ກໍເກີດກັບຄຸນງາມຄວາມດີ. ໃນຂະນະທີ່ກາຍນີ້ຊິແຕກ, ຈິດຖືເອົາອາລົມອັນໃດນະ, ເສບຄຸ້ນຢູ່ກັບອາລົມອັນໃດ, ລະລຶກໄດ້ເຖິງກຳອັນໃດ, ດີກໍໄປຝັ່ງດີ, ໄປສູ່ສຸຄະຕິ, ບໍ່ດີກໍໄປຝັ່ງບໍ່ດີ, ໄປສູ່ທຸກຄະຕິ. ເລື່ອງບາບເລື່ອງບຸນມັນເປັນຈັ່ງຊີ້, ຄືເລື່ອງຂອງເຫດກັບຜົນນະ. ບາບກັບບຸນນັ້ນເປັນຜົນແລ້ວ, ແຕ່ວ່າເຫດທາງມາແຫ່ງບາບ ແລະ ບຸນນັ້ນ ກໍຄືຄວາມດີຄວາມບໍ່ດີນັ້ນລະ. ດີທີ່ຊິເປັນດີແທ້ໆ ຄືດີນັ້ນຕ້ອງບໍ່ບຽດບຽນ. ນີ້ຄືຄວາມຮູ້ພື້ນຖານທີ່ຊາວພຸດເຮົາຄວນຊິເຂົ້າໃຈເດ້. ບໍ່ແມ່ນຊິໄປອ້ອນວອນວ່າ ໂອ້ຍ ຕາຍແລ້ວຂໍໃຫ້ໄປສູ່ສຸຄະຕິ, ຍາດພີ່ນ້ອງໄປໂຮມກັນຢູ່ໜ້າເມນ ຂໍນ້ອມສົ່ງດວງວິນຍານທ່ານໄປສູ່ສຸຄະຕິ, ເວົ້າກັບຂອນໄມ້ຊື່ໆເດ້ນະ. ມັນໄປແຕ່ດົນແລ້ວເດ້. ນອນຢູ່ຫັ້ນນີ້ມີແຕ່ຂອນໄມ້ຫ່າງໆຊື່ໆເດ້. ແມ່ນໝູ່ເຈົ້າບໍ່ເຜົາ ມັນກໍບໍ່ໄດ້ລຸກຂຶ້ນມາຈົ່ມເດ້. ດັ່ງນັ້ນ ການມີຊີວິດຢູ່ນະສຳຄັນທີ່ສຸດ ໃຫ້ເວັ້ນຂາດອອກຈາກເຫດແຫ່ງບາບທັງໝົດທັງປວງນັ້ນລະ. ຄ່ອຍເວັ້ນ ຄ່ອຍລະ ຄ່ອຍຫ່າງອອກໄປ. ຢ່າປ່ອຍໃຫ້ຄວາມຢາກໃນໃຈມັນມາປິດບັງຄວາມດີ. ດີມັນມີກັນສູ່ຄົນຫັ້ນລະ ແຕ່ວ່າທີ່ມັນເຮັດດີບໍ່ໄດ້ ມັນບໍ່ເຮັດດີ ກໍເພາະມັນມີຄວາມຢາກເຂົ້າມາຄອບງຳ ມັນກໍເລີຍມອງຂ້າມຄວາມດີ. ບຽດບຽນເຂົາກໍເອົາ ວ່າຈະໄດ້ມາຊຶ່ງສິ່ງທີ່ໝາຍປອງ ກໍເກີດການສະແຫວງຫາໂດຍບໍ່ຊອບ ເກີດການບຽດບຽນ ເກີດໂທດຂຶ້ນຕັ້ງແຕ່ຕົ້ນ. ແມ່ນໄດ້ວັດຖຸນັ້ນມາ ກໍຢ່າຫຼົງດີໃຈ ເພາະເຫດທາງມາຂອງມັນນັ້ນເປັນທາງມາແຫ່ງບາບ. ໃຈທີ່ຄິດບຽດບຽນ ມັນບໍ່ໄດ້ເກີດເປັນໃຈທີ່ສຸກເດ້. ມັນມີຄວາມທຸກຢູ່ໃນ ມີຄວາມບໍ່ດີຢູ່ພາຍໃນ. ໂຕນັ້ນລະ ໂຕທີ່ມັນຊິເປັນເຫດໃຫ້ເຮົາໄດ້ໄປສູ່ໝ່ອງໃດ ບໍ່ແມ່ນໂຕທີ່ໄດ້ມາເດ້. ເພາະສະນັ້ນ ຢ່າໃຫ້ຄຸນຄ່າກັບສິ່ງທີ່ໄດ້ມາຫຼາຍກວ່າການມອງໄປເຖິງເຫດແຫ່ງການໄດ້ມາ. ປຸຖຸຊົນນີ້ ມຸ່ງຫວັງໄປແຕ່ຜົນທີ່ໄດ້ ໃຫ້ຄວາມສຳຄັນກັບຜົນ ໃນຂະນະທີ່ອະລິຍະບຸກຄົນນີ້ໃຫ້ຄວາມສຳຄັນກັບເຫດ. ອະລິຍະບຸກຄົນສ້າງເຫດດີແຕ່ບໍ່ໄດ້ຄາດຫວັງຜົນ, ແຕ່ປຸຖຸຊົນຄາດຫວັງຜົນແຕ່ບໍ່ສ້າງເຫດ. ນີ້ມັນຕ່າງກັນໝ່ອງນີ້. ດັ່ງນັ້ນເຮົາກໍເບິ່ງໃຈຂອງເຮົາແຕ່ລະມື້ແຕ່ລະເວັນ, ຄັນມັນຍັງຄິດບຽດບຽນເຂົາຢູ່ ກໍໃຫ້ຮູ້ທັນ ແລ້ວກໍພາມັນອອກຈາກບາບນັ້ນຊະ. ຄັນມັນຄິດດີແລ້ວ ສິ່ງນີ້ດີມີປະໂຫຍດ ກໍພາມັນເຮັດດີນັ້ນຊະ, ພາມັນເຂົ້າໄປສູ່ຝັ່ງແຫ່ງບຸນ. ຄັນບໍ່ເຮັດຈັ່ງຊີ້ກໍບໍ່ຮູ້ບາບບໍ່ຮູ້ບຸນແລ້ວນະ, ບຸນກໍຫາບ ບາບກໍແບກ ແຍກບໍ່ອອກ ມຸນອຸ້ຍປຸ້ຍ. ບັດຊິຕາຍເລືອກບໍ່ຖືກຊ້ຳບາດນີ້, ຈັກອັນໃດເປັນບຸນ ຈັກອັນໃດເປັນບາບ ມັນສົມກັນມຸນອຸ້ຍປຸ້ຍຢູ່, ຄິດບໍ່ພໍ້ຊ້ຳ. ນີ້ ເຮັດຈັ່ງໃດບັດນີ້ ທາງໄປທາງໜ້າ ຫຼັງຄາກໍຮົ່ວລົງມາເລື້ອຍ ລົງມາເລື້ອຍນະ, ບໍ່ດົນມັນກໍພັງໃນຮ່າງກາຍ. ສົມບັດທີ່ເຮົາຊິໄດ້ກໍຄືກຳທີ່ເຮົາເຮັດນັ້ນແຫຼະນະ, ບໍ່ແມ່ນວັດຖຸທີ່ເຮົາໄດ້ມາໃນໂລກ. ຢ່າໃຫ້ຄວາມສຳຄັນກັບວັດຖຸ ຈົນລະເລີຍເລື່ອງທາງມາຂອງມັນນະ. ເຮັດຈັ່ງໃດເຮົາຈັ່ງຊິດຶງຈິດໃຈຂອງເຮົານີ້ອອກໃຫ້ມັນຫ່າງໄກຈາກລະບົບຂອງວັດຖຸນິຍົມ? ຄົນຊຸມື້ນີ້ບູຊາວັດຖຸ, ຄັນຜູ້ໃດມີວັດຖຸຫຼາຍ ເຮົາກໍສັນລະເສີນວ່າເຂົາດີ, ຍ້ອງຍໍ ຍົກຍໍ ປໍປັ້ນ ໂດຍທີ່ເຮົາບໍ່ໄດ້ຄຳນຶງເຖິງ ບໍ່ໄດ້ເບິ່ງເລິກລົງໄປວ່າ ວັດຖຸທີ່ເຂົາໄດ້ມາ ເຂົາສະແຫວງຫາມາດ້ວຍຄວາມແບບໃດ. ຄ້າຢາກໍມີ, ຄ້າກາມກໍມີ, ຄ້າສາລະພັດສາລະພັນທີ່ເປັນເລື່ອງຜິດສິນ ຜິດຄັນລອງຄອງທຳ. ແຕ່ພໍເຂົາມີເງິນມາ ເຮົາກໍໄປສັນລະເສີນເຍີນຍໍ. ເຂົາທຳຊົ່ວແດ່ກໍທຳທ່າປິດຕາຂ້າງໜຶ່ງມອງບໍ່ເຫັນ. ເອົາໄປເອົາມາ ສັງຄົມກໍເລີຍຍອມຮັບການທຳຊົ່ວຂອງຄົນມີເງິນ. ນີ້ ມັນເຫຼວແຫຼກລົງໄປຊຸມື້. ເຮົາຍ້ອງຄົນມີຫຼາຍກວ່າຄົນດີຊຸມື້. ກໍເລີຍເຮັດໃຫ້ຕ່າງຄົນຕ່າງມຸ່ງສະແຫວງຫາວັດຖຸ, ເກີດການບຽດບຽນ, ທຸບຕີເຂັ່ນຂ້າ, ສໍ້ສົນປຸ້ນຊິງ, ໃຈຕ່ຳລົງ ຕ່ຳລົງ. ບໍ່ແຕກຕ່າງກັບເດຍລະສານ, ບໍ່ຮູ້ດີຮູ້ຊົ່ວ. ຄືງົວຄືຄວາຍນີ້ ມັນບໍ່ຮູ້ດອກວ່າເຂົ້າວ່າສວນວ່ານາຂອງໃຜ, ແຕ່ວ່າມັນເຫັນຂຽວໆ ມັນກິນໄດ້ ມັນກໍເຂົ້າໄປໂລດ. ແລ້ວຊິຕ່າງກັນກັບຫຍັງກັບຄົນຊຸມື້? ບໍ່ຮູ້ຜິດຖືກດີຊົ່ວແລ້ວ ວ່າແຕ່ໄດ້ເງິນກູເອົາໝົດ. ມັນເປັນເດລັດສານ ກາຍເປັນຄົນຢູ່ ແຕ່ວ່າໃຈເປັນເດລັດສານ ບໍ່ຮູ້ຜິດຖືກດີຊົ່ວ. ເມື່ອເປັນຈັ່ງຊັ້ນໜັກເຂົ້າ ໜັກເຂົ້າ ຄວາມໂລບມັນເພີ່ມຂຶ້ນ ເພີ່ມຂຶ້ນ ມັນກໍເກີດການແຍ່ງຊິງບຽດບຽນເຂັ່ນຂ້າ ຈາກເດລັດສານໄປແລ້ວເດ້ບາດ ໄປສູ່ສັດນະລົກແລ້ວເດ້. ນີ້ຄືພັດທະນາການຂອງໃຈ ມັນພັດທະນາໄປໃນທາງຄວາມຊົ່ວ. ຄັນບໍ່ມີສີນເປັນເຄື່ອງຄອບງຳໄວ້ ເປັນເຄື່ອງປ້ອງກັນໄວ້ ມັນກໍຫຼຸດຈາກຄວາມເປັນມະນຸດນະ ຫຼຸດອອກມາຈາກຄວາມເປັນມະນຸດນີ້ ມາເປັນຄົນ. ພໍຄວາມໂລບເຂົ້າຄອບງຳຈັກໜ່ອຍ ບັດນີ້ເປັນເປດ. ຄວາມໂລບຄອບງຳຫຼາຍ ຫາກິນບໍ່ຮູ້ໝ່ອງໃດຄວນບໍ່ຄວນ ເປັນເດລັດສານ ບຽດບຽນກັນ ເປັນສັດນະລົກ. ນີ້ໃຈດວງນີ້ດວງດຽວນີ້ ໝູ່ເຈົ້າເຫັນບໍ່? ຊິພາກັນພັດທະນາໝ່ອງໃດບັດນີ້? ບໍ່ພັດທະນາໝ່ອງໃຈ ຊິໄປເອົາອີ່ຫຍັງມາເປັນສະລະນະ? ແຕ່ຄັນມີສີນສົມບູນ ສີນຫ້າເປັນກອບ ມັນກໍບໍ່ບຽດບຽນກັນນະ ເປັນຜູ້ມີໃຈສູງຂຶ້ນມາແລ້ວ ມີທຳເຄື່ອງຄຸ້ມຄອງ ມີຄວາມລະອາຍຕໍ່ຊົ່ວ ກົວຕໍ່ບາບ. ຈາກມະນຸດກໍພັດທະນາຂຶ້ນໄປເປັນເທວະດາ ເພາະເທວະດາເຂົາກໍມີເທວະທຳ ທຳຂອງເທວະດາ ທຳຂອງເທວະໂລກ. ຄວາມລະອາຍຕໍ່ການຊິເຮັດຄວາມຊົ່ວ ລະອາຍຕໍ່ການທຳຊົ່ວ ເກງກົວຕໍ່ຜົນຂອງບາບ. ຊຸມື້ນີ້ຄົນເຮັດຊົ່ວບໍ່ຢ້ານບາບເດ້ ເພາະວ່າມັນຕ່ຳລົງແລ້ວ ໃຈຄົນມັນຕ່ຳລົງແລ້ວ. ດັ່ງນັ້ນ ມະນຸດນີ້ ຫຼື ຄົນນີ້ ເປັນພູມທີ່ຢູ່ກາງໆ ເຮົາເລືອກໄດ້ວ່າເຮົາຊິໄປເບື້ອງບົນ ຫຼື ເຮົາຊິໄຫຼລົງຕ່ຳ. ເນຍ ປຽບເຖິງຕອນນີ້ນີ້ ເຮົາຢູ່ສະຖານີຂົນສົ່ງລະ ເຮົາຊິຕີຕົວໄປຂ້າງໜ້ານີ້ ເຮົາຊິຕີຕົວໄປໃສ ເຮົາເລືອກໄດ້. ເພາະສະນັ້ນ ການຝຶກຝົນຕົນເອງເພື່ອພັດທະນາຕົນເອງໃຫ້ຂຶ້ນສູ່ທີ່ສູງນັ້ນ ມັນຕ້ອງໃຊ້ຄວາມພຽນ ໃຊ້ຄວາມອົດທົນ ໃຊ້ຄວາມກ້າຫານ. ຄືກັນກັບເຮົາຍ່າງຂຶ້ນເຂົາ ມັນເມື່ອຍ ແຕ່ວ່າຄັນຍ່າງລົງເຂົານີ້ ມັນບໍ່ໄດ້ໃຊ້ແຮງຫຼາຍ ຊ້ຳບໍ່ໜຳມັນກິ້ງລົງໄປເລີຍ. ແຕ່ວ່າທາງໜຶ່ງລົງເຫວ ທາງໜຶ່ງໄປສູ່ຄວາມຈະເລີນ. ຄັນເຮົາບໍ່ສ້າງເຫດ ເຮົາກໍປ່ອຍໃຫ້ມັນໄຫຼກິ້ງໄປ ລົງເຂົາ ລົງຫ້ວຍ ລົງທະເລໄປ. ແລ້ວຍາມໃດເຮົາຊິໄດ້ກັບມາອີກ? ໂອກາດທີ່ຊິໄດ້ກັບມາເປັນມະນຸດນີ້ບໍ່ແມ່ນຂອງງ່າຍເດ້. ເພາະສະນັ້ນ ເລືອກຕີຕົວໃຫ້ມັນຖືກ ຢ່າຕາມຄົນໝູ່ມາກ ຈົນບໍ່ເບິ່ງວ່າມາກນັ້ນມັນຖືກຫຼືຜິດ. ເຂົາຍອມຮັບບາບໄດ້ ກໍບໍ່ແມ່ນວ່າເຮົາຊິໄປຍອມຮັບວ່າ ເອີ ຊ່າງມັນເຖາະ ເຂົາກໍຍັງເຮັດ ຢ່າໄປວ່າຈັ່ງຊັ້ນ. ໃຜເຮັດຜູ້ນັ້ນກໍຊົ່ວລະ ເຂົາເຮັດເຮົາບໍ່ເຮັດເຮົາກໍບໍ່ຊົ່ວ. ເພາະສະນັ້ນໃຈຂອງເຮົານີ້ເບິ່ງເອົາໃຫ້ດີ ເຮັດບຸນກໍເຮັດຢູ່ໃຈນີ້ເດ້ ມັນຊິໄດ້ໜ້ອຍໄດ້ຫຼາຍ ອັນນັ້ນອານິສົງໃນພາຍພາກໜ້າ ເປັນເລື່ອງທີ່ຍັງມາບໍ່ທັນຮອດ. ແຕ່ໃນປັດຈຸບັນນີ້ ເຮົາເຫັນບໍ່ຈິດໃຈເຈົ້າຂອງ? ຄັນບໍ່ທັນຮູ້ໃຈເຈົ້າຂອງນີ້ ບໍ່ຮູ້ອີ່ຫຍັງເລີຍ. ເຮັດບຸນກໍບໍ່ຮູ້ ເຂົາຕົວະວ່າບຸນກໍບຸນນຳເຂົາ ເຂົາຕົວະວ່າບາບກໍບາບນຳເຂົາ ເຂົາຕົວະວ່າດີກໍດີນຳເຂົາ. ແລ້ວເຮັດຈັ່ງໃດບັດນີ້ເຮົາຊິເຫັນເຈົ້າຂອງ? ກໍເບິ່ງຕິລະ ເບິ່ງເຈົ້າຂອງ ຢ່າໄປເບິ່ງຜູ້ອື່ນ. ເບິ່ງເຈົ້າຂອງມັນກໍຊິເຫັນເຈົ້າຂອງ ມັນກໍຊິຮູ້ເຈົ້າຂອງຕົວວ່າດີຫຼືບໍ່ດີ. ຄັນຢາກດີກໍເຮັດດີ ຄັນບໍ່ຢາກດີກໍຢ່າເຮັດດີ ກໍເລືອກເອົາ ໃຜຊິມາຊ່ອຍເຮົາໄດ້? ນີ້ຄືຈັ່ງຊີ້ ງານປະລິວາດສະກຳ ຄູບາອາຈານເພິ່ນມາຮ່ວມກັນ ເຫ ຫັນແລ້ວກໍຈະເລີນຫູຈະເລີນຕານະ. ໃຈຂອງເຮົາມັນກໍນອບນ້ອມລົງໄປ ໃຫ້ດ້ວຍຄວາມເຄົາລົບ ໃຫ້ດ້ວຍການບູຊາ ໃຫ້ເພື່ອສະຫຼະຄວາມຄັບຂ້ອງໃນຈິດໃນໃຈ. ໂອກາດຈັ່ງຊີ້ເຮົາກໍສວຍເອົາ ຍາມບໍ່ມີເຮົາກໍເຮັດໄປ ຝຶກຝົນເຈົ້າຂອງໄປ ແຕ່ວ່າຍາມມີໂອກາດເຮົາກໍບໍ່ລະຖິ້ມໂອກາດ ເຮັດໄປ. ຄັນເຮົາຍັງເຂົ້າບໍ່ເຖິງມັກເຖິງຜົນ ເຮົາກໍຊິມີບຸນເປັນທີ່ເພິ່ງພາໃນສຳປະລາຍະພົບ ຄືຄຸນງາມຄວາມດີທີ່ເຮົາສ້າງໄວ້. ເມື່ອເຮັດດີແລ້ວໃຈມັນບໍ່ເສົ້າໝອງ, ເມື່ອເຮັດດີແລ້ວໃຈມັນຍ່ອມບັງເກີດຄວາມຜ່ອງໃສ, ຍ່ອມບັງເກີດຄວາມສຸກ ເປັນເຄື່ອງຫຼໍ່ລ້ຽງຈິດໃຈ. ເມື່ອອາໄສບຸນອາໄສສຸກຢູ່ເນືອງໆ ຈົນເສບຄຸນເປັນນິໄສ ມີຄວາມພໍໃຈໃນບຸນ ມັນກໍຊິຂົນຂວາຍໃນການເຮັດບຸນ, ມັນກໍຊິບໍ່ໄດ້ຝືນບັດນີ້. ເປັນຜູ້ຮັກສິນຮັກທຳ ຫາໂອກາດໃນການທີ່ຊິເຮັດບັດ ບໍ່ລໍໂອກາດເດ້ບັດນີ້. ບໍ່ລໍໃຫ້ຜູ້ນັ້ນຜູ້ນີ້ສ້າງໂອກາດຂຶ້ນມາເດ້, ເຮົາຊິສ້າງໂອກາດໃນການເຮັດບຸນໃຫ້ມັນເກີດຂຶ້ນ, ຂົນຂວາຍໃນທາງມາແຫ່ງບຸນຍິ່ງໆຂຶ້ນໄປ. ເມື່ອເຮັດມາ ສ້າງເຫດມາ ຜົນກໍມາກຕາມມາ. ເລື່ອງຊ່ຳໆນີ້ນະນາ ຄືບໍ່ພາກັນພິຈາລະນາເບິ່ງນະ? ຄວາມຈິງທີ່ເປີດເຜີຍ ທີ່ມັນມີຢູ່ ທີ່ເປັນຢູ່ຕັ້ງແຕ່ພື້ນຖານ ກໍບໍ່ເບິ່ງ. ຄັນມີບຸນເປັນເຄື່ອງຫຼໍ່ລ້ຽງໃຈເປັນສຸກແລ້ວ ມັນບໍ່ເຫັນແກ່ໂຕຈົນເກີນໄປ, ມັນບໍ່ບຽດບຽນ, ສຸກ, ບໍ່ດີ້ນລົນ, ບໍ່ຖືກລຸມເລົ້າດ້ວຍບາບ. ສຸກນັ້ນຊິພັດທະນາໄປສູ່ຄວາມສະຫງົບຂອງຈິດຂອງໃຈ. ໃຈດີຂຶ້ນ ເກີດຄວາມເມດຕາປາດຖະໜາດີ, ມີເມດຕາ ຮູ້ຈັກຂົນຂວາຍທີ່ຊິຊ່ອຍເຫຼືອຜູ້ອື່ນ, ກະລຸນາສົງເຄາະອະນຸເຄາະກັນໄປ. ເຫັນເຂົາໄດ້ດີມີສຸກ ມັນກະຍິນດີກັບຄຸນງາມຄວາມດີ ສິ່ງທີ່ເຂົາເປັນໄດ້ ພໍໃຈ, ມັນບໍ່ອິດສາລິດສະຍາ, ວາງເສີຍຕໍ່ອາລົມຕ່າງໆໄດ້. ຄຸນນະທຳເຫຼົ່ານີ້ກໍຊິຄ່ອຍໆພອກພູນເກີດຂຶ້ນໃນຈິດໃຈ. ເມດຕາ, ກະລຸນາ, ມຸທິຕາ, ອຸເບກຂາ ກໍເປັນທຳຂອງຜູ້ເປັນໃຫຍ່ ທີ່ເອີ້ນວ່າພົມວິຫານ, ເຄື່ອງຢູ່ຂອງຜູ້ເປັນໃຫຍ່, ທີ່ຢູ່ຂອງຜູ້ເປັນໃຫຍ່. ເຫັນບໍ່ລະ? ພັດທະນາການໃຈ ໄລ່ຕັ້ງແຕ່ນະລົກອະເວຈີ ຂຶ້ນຮອດພົມມະໂລກ. ຊິໄປເບິ່ງຫຍັງລະ? ສາມໂລກມັນເປີດສອດແຈ້ງກັນໂຈ່ງໂປ່ງຢູ່, ບໍ່ໄດ້ປິດບັງ. ເທິງອະບາຍ ກໍເຫັນສອດລົງໄປເລິກຈົນຮອດອະເວຈີ. ຊິຫາແຕ່ໃຊ້ລິດໃຊ້ເດດໄປເບິ່ງເຮັດຫຍັງ? ໃຊ້ປັນຍາເບິ່ງກໍໄດ້ຕົວະ. ພິຈາລະນາເບິ່ງຕິລະບັດ. ເມື່ອໃຈມັນດີຈັ່ງຊັ້ນແລ້ວ ມັນກະຄ່ອຍໆເຂົ້າສູ່ເສັ້ນທາງທີ່ຊິອອກຈາກສັງສາລະວັດນີ້. ຄັນບໍ່ຮູ້ຈັກທາງກໍແລ້ວກັນແລ້ວ, ງົມມືດງົມບອດຢູ່ພໍປານນີ້. ຄັນບໍ່ແຈ້ງທັງສາມໂລກ ມັນກໍຈົບຫັ້ນລະ. ເພາະສະນັ້ນ ໃຈຂອງເຮົານີ້ເປັນກາງໆແລ້ວ ເຮັດໃຫ້ມັນດີ. ສະຕິເປັນເຄື່ອງປະຄອງນະ, ບໍ່ໃຫ້ເຮົາຫຼົງທາງ. ສະຕິເປັນເຄື່ອງຕື່ນ. ສະຕິນັ້ນກໍມີກັນທຸກຄົນຢູ່ດອກ, ຄວາມສົມບູນກໍແຕກຕ່າງກັນ. ດັ່ງນັ້ນ ເຮົາຈຶ່ງຈຳເປັນທີ່ຕ້ອງຝຶກຈະເລີນສະຕິໃຫ້ມີຄວາມສົມບູນຂຶ້ນ ເປັນສຳມາສະຕິ. ຄັນເບິ່ງໃຈເຈົ້າຂອງໄດ້ ຮູ້ເທົ່າທັນໃນອາການທີ່ມັນຄິດ ມັນຂະຫຍັບ ມັນປຸງໄປ, ເບິ່ງເຈົ້າຂອງອອກ, ມັນເຮັດຊົ່ວບໍ່ໄດ້. ມັນເວັ້ນຂາດຈາກບາບທັງປວງໂດຍປະລິຍາຍ, ເຕັມຮອບຂອງການລະອອກຈາກບາບ. ຖ້າສະຕິບໍ່ເທົ່າທັນແລ້ວ ມັນເຜີສະຕິ. ມັນບໍ່ແມ່ນບໍ່ຮູ້ວ່າດີຫຼືບໍ່ດີເດ້, ມັນຮູ້ຢູ່, ແຕ່ວ່າພໍຂາດສະຕິປຸບ ມັນມີຕັນຫາເຂົ້າມາຄອບງຳປັບ ມັນກໍເຮັດບາບໄປໄດ້ທັນທີ ຂາດຄວາມຢັບຢັ້ງຊົ່ງໃຈ. ເມື່ອຕັນຫາມາ ປັນຍາກໍບອດ. ນີ້ ເລື່ອງສ່ຳນີ້ເດ້ ບໍ່ແມ່ນເລື່ອງຫຼວງຫຼາຍເດ້ ເລື່ອງຂອງການພັດທະນາຈິດໃຈ. ຢ່າຊິອວດຕົວວ່າເຈົ້າຂອງເກັ່ງຈົນບໍ່ຟັງໃຜນະ. ຢ່າໃຫ້ຄວາມເກັ່ງມັນມາບັງ ຢ່າໃຫ້ຄວາມດີມັນມາບັງ. ຢ່າເປັນຄົນແຂງກະດ້າງ. ປັບຈິດປັບໃຈຂອງເຮົານີ້ ມັນເປັນຈິດໃຈທີ່ເໝາະທີ່ຄວນແກ່ການພາວະນາ ໃຫ້ມັນຈະເລີນຍິ່ງໆຂຶ້ນໄປ. ກ່ອນຊິຕາຍກໍເອົາໃຫ້ມັນໄດ້ ເຮັດໄປ ເຮັດຊາມຕາຍ. ຕາຍແລ້ວມັນໝົດໂອກາດເຮັດແລ້ວ. ເພາະສະນັ້ນ ໃນຂະນະທີ່ເຮົາຍັງມີຊີວິດຢູ່ນີ້ ຖືວ່າເປັນຄວາມໂຊກດີ ເປັນບຸນຂອງເຮົາແລ້ວ ທີ່ຍັງໄດ້ຫາຍໃຈຢູ່ນີ້. ເປັນວາສະໜາຂອງເຮົາແລ້ວ ທີ່ເຮົາໄດ້ມີໂອກາດເຮັດຄຸນງາມຄວາມດີ. ຢ່າໄປຄາດຫວັງຜົນມັນໄດ້ເທົ່າໃດກໍເຮັດໄປ. ໝັ່ນຂັດເກົາຊຳລະຈິດໃຈຂອງເຮົາໄປ ປະຄອງຈິດປະຄອງໃຈຂອງເຮົາໄປ. ຖ້າເຂົ້າມາສຳລວມໃຈໄດ້ ກໍເຂົ້າສູ່ມັກໄດ້. ມີສະຕິເປັນໄປໃນກາຍ ມີສະຕິປະຄອງຈິດຕັ້ງໝັ້ນເປັນສະມາທິ ຄືສຳມາສະຕິ ສຳມາສະມາທິ. ຄັນບໍ່ມີສຳມາສະຕິແລ້ວ ສຳມາສະມາທິກໍບໍ່ເກີດ, ສຳມາສະມາທິບໍ່ມີ ປັນຍາກໍບໍ່ເກີດ, ປັນຍາບໍ່ເກີດ ສຳມາທິດຖິກໍເກີດໄມ່ໄດ້. ເພາະໂຕສຳມາທິດຖິ ຄວາມເຫັນຊອບນັ້ນຄືປັນຍາ. ນີ້ ບໍ່ແມ່ນວ່າຊິໄປນັ່ງຫຼັບຫູຫຼັບຕາ ເອົາເປັນເອົາຕາຍໂດຍທີ່ປັນຍາບໍ່ເກີດເດ້. ນັ່ງຄິດໄປປຸງແຕ່ງໄປ ນະລົກເປັນຈັ່ງຊັ້ນ ສະຫວັນເປັນຈັ່ງຊັ້ນ ບາດານເປັນຈັ່ງຊັ້ນ. ມີແຕ່ຫຼົງຄວາມຄິດເຈົ້າຂອງ. ບໍ່ຕ້ອງໄປໃຊ້ລິດໃຊ້ເດດດອກ ໃຊ້ປັນຍາກໍເຫັນ. ອະເວຈີເປັນຈັ່ງໃດກໍເຫັນ. ມັນກໍພັດທະນາໄປຈາກໃຈທີ່ເປັນກາງໆນີ້ກ່ອນລະ. ຄັນບໍ່ຄວບຄຸມ ບໍ່ສຳລວມ ມັນກໍໄຫຼລົງຕ່ຳ ພັດທະນາລົງສູ່ເບື້ອງຕ່ຳ. ຈາກມະນຸດລົງມາສູ່ຄົນ ຈາກຄົນມາສູ່ເປດ ຈາກເປດກໍຕ່ຳລົງໄປກໍເປັນເດຍລະສານ ຈາກເດຍລະສານພັດທະນາຕ່ຳລົງໄປກໍເປັນສັດນະລົກ ເປດ ອະສຸລະກາຍ ເດຍລະສານ ສັດນະລົກ ເທວະດາ ພົມ ເບື້ອງບົນ ເບື້ອງຕ່ຳ ເນີ້ຍ ໃຊ້ປັນຍາພິຈາລະນາ. ເພາະສະນັ້ນ ຍ້ອນກັບເຂົ້າມາຮັກສາໃຈຂອງເຮົາເອົາໄວ້ໃຫ້ດີ ຢູ່ຖ້າມື້ຕາຍ. ຖ້າມັນຊິຕາຍກໍໃຫ້ມັນຕາຍກັບບຸນກຸສົນຄຸນງາມຄວາມດີ.